ຕອນນີ້ນັກທ່ອງທ່ຽວລະດັບໂລກຂອງປະເທດໄທຂຶ້ນມາແລ້ວເດີທ່ານຜູ້ຊົມເດີ ຂອງເຮືອດິນເນີປະເທດໄທຂຶ້ນມາແລ້ວ ນັກທ່ອງທ່ຽວລະດັບໂລກ ລະດັບຊາດທ່ານຜູ້ຊົມ ລະດັບປະເທດ ດູເຂົາເຈົ້າຂຶ້ນມາ ເຍອະມາກໆເລີຍ ເຂົາເຈົ້າກໍມາຈາກຕ່າງປະເທດເດີທ່ານຜູ້ຊົມເດີ ມາຈາກປະເທດນອກ ຂຶ້ນມາເຍອະມາກເລີຍ. ນັກທ່ອງທ່ຽວລະດັບໂລກ ມາທ່ຽວເຮືອດິນເນີປະເທດໄທ ໄອຄອນສະຫຍາມ ທ່າທີສອງ ກໍຈະມີຫຼາຍປະເທດມາກໆ. ໂອ້ໂຫ ເຈົ້າເດີນຂຶ້ນມາ ເຈົ້າພະຍາປິດເສດເບີໜຶ່ງ ທ່ານຜູ້ຊົມກຳລັງເຕັ້ນກັນ. ເຕັ້ນຕຶດໆກັນ ຢູ່ທ່າທີສີ່ຂອງໄອຄອນສະຫຍາມເດີທ່ານຜູ້ຊົມເດີ. ຄືໃຜກໍຝາກກົດໄລກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ອັນນີ້ຈະເປັນເຈົ້າພະຍາປິດເສດເບີສອງ ວັນນີ້ທ່າທີສອງຂອງໄອຄອນສະຫຍາມ. ມື້ນີ້ກໍຈະເປັນວັນອັງຄານເດີທ່ານຜູ້ຊົມເດີ. ດູ ໂອ້ ສະໜຸກມາກໆ. ເຈົ້າພະຍາປິດເສດເບີສອງ. ພາໄປດູເຂົາເຈົ້າເຕັ້ນໃກ້ໆນະ. ຕອນນີ້ນັກທ່ອງທ່ຽວລະດັບໂລກຂອງປະເທດໄທຂຶ້ນມາແລ້ວເດີທ່ານຜູ້ຊົມເດີ ຂອງເຮືອດິນເນີປະເທດໄທຂຶ້ນມາແລ້ວ ນັກທ່ອງທ່ຽວລະດັບໂລກ ລະດັບຊາດທ່ານຜູ້ຊົມ ລະດັບປະເທດ ດູເຂົາເຈົ້າຂຶ້ນມາ ເຍອະມາກໆເລີຍ ເຂົາເຈົ້າກໍມາຈາກຕ່າງປະເທດເດີທ່ານຜູ້ຊົມເດີ ມາຈາກປະເທດນອກ ຂຶ້ນມາເຍອະມາກເລີຍ. ນັກທ່ອງທ່ຽວລະດັບໂລກ ມາທ່ຽວເຮືອດິນເນີປະເທດໄທ ໄອຄອນສະຫຍາມ ທ່າທີສອງ ກໍຈະມີຫຼາຍປະເທດມາກໆ. ໂອ້ໂຫ ເຈົ້າເດີນຂຶ້ນມາ. ໂອ້ ເຈົ້າກໍເດີນກັນແບບນີ້ເດີທ່ານຜູ້ຊົມເດີ ເດີນມາແບບນີ້ເນາະ. ນັກທ່ອງທ່ຽວລະດັບໂລກ ລະດັບປະເທດ. ໂອ້ໂຫ ໄມ່ທຳມະດາ ທ່ຽວໄທໄມ່ທຳມະດາທ່ານຜູ້ຊົມ. ນັກທ່ອງທ່ຽວມາໄກມາກໆ. ທຸກໆຄົນ ທຸກໆຊາດ ຕ້ອງການມາທ່ຽວເຮືອດິນເນີປະເທດໄທ. ດູສາວສີຜິວ ແຕ່ງຕົວຍັງໄງທ່ານຜູ້ຊົມ ດູ ເຂົາເຈົ້າເຮັດຜົມຈຸກ. ອຸ້ຍ ຝຣັ່ງສວຍມາກທ່ານຜູ້ຊົມ ຝຣັ່ງສວຍມາກໆເລີຍ. ນັ້ນໄງ ຄົນໄທກໍຍັງບອກວ່າຫຼາຍຊາດຫຼາຍປະເທດລົງລຳເຮືອດຽວກັນທ່ານຜູ້ຊົມ ໄປສະໜຸກສະໜານເຮືອດິນເນີລຳດຽວກັນ. ຄົນໄທ. ອັນນີ້ຈະເປັນເຈົ້າພະຍາປິດເສດເບີ 2 ວັນກ່ອນເຫັນເບີ 3 ວັນນີ້ເປັນເບີ 2 ມື້ນີ້ກໍຈະເປັນວັນອັງຄານເດີທ່ານຜູ້ຊົມເດີ. ໂອ້ໂຫ ຝຣັ່ງ ຝຣັ່ງສັກລາຍເຕັມຕົວເລີຍທ່ານຜູ້ຊົມ. ໂອ້ໂຫ ທຳສົບອີກ ໂອ້. ອັນນີ້ກໍຝຣັ່ງ ເຂົາເຈົ້າຖ່າຍປ້າຍບອກເຫດຂອງທ່າເຮືອໄອຄອນສະຫຍາມ. ໄອຄອນສະຫຍາມໂດ່ງດັງລະດັບໂລກເດີທ່ານຜູ້ຊົມເດີ. ຜູ້ສາວຄືແອບແມວນີ້. ຕອນນີ້ກໍໜ້າຈະໃກ້ຈະໝົດແລ້ວ ເຫຼືອແຕ່ຄົນອິນເດຍ ຄົນອິນເດຍລົງມາທີຫຼັງເດີທ່ານຜູ້ຊົມເດີ. ນີ້ຖ້າໄມ່ໃຊ່ຫວຽດນາມກໍອິນໂດເນເຊຍ ມາເລເຊຍ ຟີລິບປິນ ສະໄຕນີ້ທ່ານຜູ້ຊົມ. ເຈົ້າກໍຖ່າຍຮູບ ເນີ້ຍ ຊາວອິນເດຍໜ້າຮັກຈິງໆເລີຍ. ໂອ້ ຊາວອິນເດຍ ຖ້າເປັນລູກເຄິ່ງອິນເດຍລາວນີ້ ໂອ້ໂຫ ບອກໄດ້ເລີຍວ່າລູກອອກມານີ້ສວຍມາກໆ. ແຕ່ສ່ວນໃຫຍ່ລູກເຄິ່ງຈະສວຍຈະຫຼໍ່ທຸກຄົນທ່ານຜູ້ຊົມ. ນີ້ກໍເຢ້ ໄປແລ້ວ ປະເທດໃດເນາະທ່ານຜູ້ຊົມ. ເຂົາບອກວ່າຕ້ອງຖ່າຍຄູ່ກັບໄອຄອນສະຫຍາມດີກວ່າ ແຕ່ກໍຈະສອງຈິດສອງໃຈເນາະ ວ່າຈະຖ່າຍຄູ່ກັບເຮືອດິນເນີ ຫຼືວ່າຈະຖ່າຍຄູ່ກັບໄອຄອນສະຫຍາມ. ຄືໄທກໍຝາກທ່ານຜູ້ຊົມດູຊ່ອງໃຫ້ເຄີຍອຸໄທແດ່ເດີ. ນີ້ຝຣັ່ງມັນພາເມຍມັນກອດຢູ່ ຝຣັ່ງມັນຮັກເມຍເນາະ. ເຄີຍໄທກໍຝາກກົດໄລກົດແຊ ກົດຕິດຕາມ ຄອມເມັນຕິຊົມໄດ້ເດີທ່ານຜູ້ຊົມເດີ. ຄລິບນີ້ເຄີຍໄທຈະຂໍລາຈົບແຄ່ນີ້ກ່ອນ ພົບກັນຄລິບໜ້າ ຂອບຄຸນຄັບ.